ວັນທີ 3 ກຸມພາພັນ 2569 ເວລາ 13 ນາລິກາ 30 ນາທີ ນະຫ້ອງປະຊຸມໂຮງຮຽນບ້ານດູ່ປາຍ ປ່າຂາມ ນາຍສັນຍະລັກ ລຸສີດາ ຜູ້ອຳນວຍການໂຮງຮຽນເຈສີມະນີນແປງ ໄດ້ນຳຄະນະຄູໄປສຶກສາດູງານລະບົບປະກັນຄຸນນະພາບການສຶກສາຂອງໂຮງຮຽນບ້ານດູ່ປາຍ ປ່າຂາມ ເພື່ອເປັນແນວທາງໃນການຈັດລະບົບປະກັນຄຸນນະພາບການສຶກສາ. ໃນການນີ້ ນາງຍຸພາພັນ ຄຳມາ ຜູ້ອຳນວຍການໂຮງຮຽນບ້ານດູ່ປາຍ ປ່າຂາມ ໄດ້ບັນຍາຍ ແລະ ໃຫ້ຂໍ້ສະເໜີແນະເຖິງກະບວນການໃນການຈັດລະບົບປະກັນ, ຊຶ່ງນັບວ່າເປັນປະໂຫຍດຢ່າງຍິ່ງຕໍ່ການດຳເນີນງານຂອງໂຮງຮຽນເຈສີມະນີນແປງ. ໂຮງຮຽນເຈສີມະນີນແປງຈຶ່ງຂໍຂອບຄຸນຜູ້ບໍລິຫານ, ຄະນະຄູ, ບຸກຄະລາກອນຂອງໂຮງຮຽນບ້ານດູ່ປາຍ ປ່າຂາມ ເປັນຢ່າງສູງ ມາ ນະໂອກາດນີ້. ແລະ ໃນໂອກາດນີ້ນະຄັບ ທ່ານຄະນະຄັບ ຮຽນເຊີນຄັບ. ໜູຢາກຖ່າຍທອດ ໜູຢາກພູດ. ຂໍເຊີນຄະນະຄູ ບຸກຄະລາກອນເຮົາຄັບ.